ดูกามาดีกาไรไอ้ดีมาเนยานี่กาอืมพากอดาอืมเนยานี่กายาฮะพากอดาทำไมรู้ป่ะเอ๊ฮะดูกาเนยานี่กาวุเซ่มาทอมยาจองผิดกงโตนูดิโอรมาดิกาเนอทุกามาดิกาတော့จောင်းနေပြီတယ်เนาะဓမ္မတရားတို့ဒီသာဝေဒန်ကြီးကိုအီးဆိုတော့เนาะမဆိတ်လေးခုစေတသိက်ဆက်တင်တာရာဤမလေးပါကောက်ဟုတ်ပါတယ်ကြားလိုက်ပါဘာကောက်တော့ဟင်မလေးပါဒီဓမ္မတာเนาะအဲ့ဒီမှာတော့จောင်းနေပြီကြားလားဓမ္မအထာတာလေးတွေတို့မှာတော့ဘာနဲ့ဖို့တော့ကတ္တာနဲ့ဖို့နေရန်တီးဒီနေရာနီယာတွေ့လားဟင်မလေးပါนีกะระตะระตะตะอะนี่เนาะนิบุพะยาดะอนิยะเมสินิบุพะยาดะอนิยะเมสิดังไรมาเลยนีกะระตะระตะตะนิยะอีโกเรระตะตะระตะลุดาราวะยะกะระตะสากะกะระกัตตวะเตยะกูแล้วแหละกะกะระตะกะมีๆတော့มาเตหรอล่ะเยกะกะระกัตตวะอนิยะปิสิกะยะกูပြောတာจ้ะล่ะเยรู้ล่ะเยครับครับอนิยะปิสิกะยะกูบอกတာเตครับกะกะระตะกะมีๆတော့เนยานิกานิหุฏฐานเนยานิกาหุฏฐานဆိုထားတာกว่าจ้ะล่ะเยเอไอ้ลูกဆိုတော့ปูเซนကျိုးတို့ဗုဒ္ဓပူဇေနိယာမှာလေအနိယကဒီကိုဣရတပြုခဲ့ရင်ဟာလေနေနိုင်တယ်လို့လားပြောကြနော်အမေမနေ့ကတော့နော်ကိုကဒီကနဲ့ပဲကောင်းတယ်ပြောတယ်ဟုတ်လားဒီတိုင်းမဲ့ပူဇေတို့ပြန်သွားမှကိုဒီနားမှာဟာနေဩဒီနေရာနိကအဖွင့်ကိုကလှမ်းပြီးတော့နှလုံးသွင်းမိတာပါကြလားအမေနှလုံးသွင်းပြီးတော့ကြောင့်ဩเนยานิกาก็แลนิบวบยาตะอนิยะมีสิเนาะครับเออไอ้นิยะอีโกอิระตะอยู่ปิรยะโกกะอีก็เนยานิกาลูกเพิ่นฮอดล่ะเฮ้ครับๆโบหมอกเด้อเนาะครับๆยะดิบ่ถัดล่ะบ่กว่าจ๊ะล่ะเฮ้เนยานิโกเนยานิกามักล่ะเฮ้เออนี่จริงอะห่าก็รอมูลาดีกาถัดตานี่พ่นน่ะเนาะถัดตานี่พ่นล่ะเนาะมูลาดีติปฐมาโอเออ55รูปอ่ะเนาะมูลติกาอัตตะตาลีนี่พ่นได้มันติล่ะเฮ้มันได้ครับปรมามูลติกาเบอร์สามเณร55มาจี้จ๋ามักกะล่ะเฮ้มันครับเนยันติติเนยานีญานีการันตรันตตังยะการันตสะกะการังกัตตวะเนยานิกานิหุฏันเนาะครับเออไอ้แม้เนยานิเนยานิโกฑัมโมมามาเด้เนาะเนยานิกาอเนยปิสิยะจ๋าล่ะครับครับอเนยปิสิยะนิยะอีโออิระตะหลุดท่าล่ะจ๋าล่ะครับครับเอ้ยะโหเลยกะครับครับเนยานิกาโหลผิดตัวล่ะไอ้ไอ้ปุญญาจี้ยินอีโออิระตะปุญไหนเลยจ๋าล่ะครับครับแล้วพุทธปุญญานิยะพุทธปุญญานิยะณปะโลเยี้ยไหนเลยโหลไปส่งพะมาบ่เนาะครับครับเกถาမပြီးလာရင်မှန်ပါဗျာကဲမပြီးရင်ကဲဒီနေ့နံပါတ်ညဘယ်လောက်လို့ဟဲ့6ပါမယ်နာဝနေတ္တဘအပါကတာဖြစ်လကကာမဝါစကပါကတာနင်းဘာဝတရာထက်ကနင်းသိတရိဘာဝနတ္ထမိကဖွံ့ပြလာမတ်ပါကာမသာရဏဘာဝတရာနာဟုတ်ကဲ့လားမှန်ပါဗျာအကြည့်တာဟဲ့ဟမ်ဘုန်းကြီးရေအငါနေရโอ้ๆเออเดี๋ยวๆๆเออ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 เอ
ยกตัวเนี่ยแน่แน่ตัวขัดไหวรู้มาละเออเราเดมิวสิได้กามาวาเนาะกามาวาสกะบิสยาจินเลกาตุนเอลุกามาวาสกะบิสยาจินเลกาตุนเลกาตุนเอกามาวาสกะบิสยาจินเลกาตุนพ้นจินตะนีมาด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 ากูกูเนี่ยกามวาสกะปิสยาจินเลกาต้วนพ้นจินตะนีมาเออราชาพ้นผู้นิยันหรือไม่ได้ล่ะกามวาสกะปิสิอฉินญ์เลยแล่ပြီးတော့พ้นနိုင်ดีလို့ပြောတာရေเนาะမှန်ပါဗျာဆိုလိုက်กามวาสกะกามวาสกะปิสยาจินเลกาต้วนพ้นจินตะนีมาเออဟုတ်ပြီညာแกพ้นနိုင်จ้าပௌဇောဟောတိပတံတိယောတိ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 ပါဇာနာမေသောပௌဇောဟောတိပတံတိယောတိဥစေတဘောဇာပတံတိတဘောဇာဟောတိဥဇေတဘောဇာပဏ္ဍိတဘောဇာဟောတိအန္ထသုံး30ပူဇေတာဘောဇာပူဇောအပ်တည်သည်ပူဇောအပ်တည်လီဟောတိဖြစ်တော်တော်ဆက်ကြလားမှန်ပတန်တိတာဘောဇာချီးမွမ်းအပ်တည်လီဟောတိဖြစ်ငါကောင်ဆိုချီးမွမ်းအပ်တည်၎င်းပေါ့ကွာကဲလားမှန်ပါဗျာပတန်တိတာဘောဇာပူဇောတာပူဇေတာဘောဇာပူဇောအပ်တည်၎င်းပတန်တိတာဘောဇာချီးမွမ်းအပ်တည်၎င်းဟောတိချီးရှင်းမလားယေမှန်ပါဗျာပௌဇောကိုဘာနဲ့ဖွင့်သွားလို့ဘူဇေတာဘောနဲ့ဖွင့်သွားတယ်လို့ပြောပါရော့ဘူဇေတာဘောပௌဇောဓာတ်ပူဇာရဘူဇေတာဘောလို့ဖွင့်တဲ့အတွက်ကြောင့်ပူဇာတာလို့သိရတယ်မကွာဟုတ်ကဲ့လားယေမှန်ပါဗျာကဲဘာပစ္စည်းတော့ဟေ့နေရာပစ္စည်းနေရာပစ္စည်းကိုဘာနဲ့လဲဖွင့်သွားလို့တပ်ပါပစ္စည်းနဲ့လဲဝင်အဲ့လိုမြောင်ကြီးကွာကြားလားယေဘူဇနေရပြောဘူဇနေရနာနာချီတော့ဘူဇရဖြစ်တာဘူဇရဇရဘူဇဒီဘူဟုတ်လားဟေ့ခမဇပြီဗောလာပြီးတာဗောဘရမတကမှုဘာလို့လဲဗောဘူဇတာနော်မှန်ပါဗျာဟောရုပ်ပြီဒီချတယ်ဝဒမရကမှုယူဇာအေးမူတာချာဝဒမရကမှုယူဇာတော့လားယမပါဗျာဝဒမရနဲ့လုပ်မယ်နော်မှန်ပါဗျာမရဘူးဒါလုံးနဲ့တော့ကွာစားလို့ယူစားစားပြီကွာဒါပိုးကောင်းတော့လားယမပါဗျာအဲဒုက္ခတူတူရှိတယ်မက္ကလာယမှန်ပါဗျာဒါလားမှတ်ဇာမတ်တာနော်မှန်ပါဗျာဒါလားမှတ်တာဟေ့မပြီးတော့မပြီးပါဗျာဒါနဲ့တာအဲ့လိုဆိုတော့နေရဟိုဘာနဲ့လဲဖွင့်သွားပြီတပ်ပါနဲ့လဲဖွင့်အေးတပ်ပါနဲ့တပ်ပါနဲ့လဲဖွင့်သည်ရှင်းပြီနော်မှန်ပါဗျာအဲ့လိုပြောတာညင်းနေနော်မှန်ပါဗျာအဲ့လိုပြောရတယ်ပူဇေတာဘုဒ္ဓတော်တာဝန္နာပတ်ပြန်ပုံစောသော
ตาวนี่ถ้าบาปกาปูซาดันเนี่ยมีสิโดโลวาได้ยาล่ะอามาเนี่ยเนี่ยกูอุซินโลที่บอกาหอตับะเนี่ยป้นในตัวจองเนี่ยปิสิกาเนี่ยมาตะหลุดาติยาดาหมดหรอล่ะอามาเนี่ยกาเนี่ยมาตะตาบาเวบุญโจตรเลยเวคุณน่ะกันยุสูวาได้ยาล่ะอามาเนี่ยนบูเซดาบอดีปูซอบ่ได้ยาล่ะอามาเนี่ยมีมักแกเนาะအမဗျာပုပ်ပါတော့ထုပ်ပုပ်ကိုတော့ထုပ်ပုပ်ကိုဒီပုပ်သောပူဇော်အပ်ဒီပဏ္ဏတိယချင်းမုံအပ်ဒီရလိုက်အမဗျာဒီကတော့ပေါ့မှတ်လိုက်ကြလိုက်အမဗျာပူဇေတာဘောဒီပုပ်သောပူဇဏီယောဒီပုပ်သောဘယ်လိုလုပ်လို့ပေါ့ရလိုက်အမဗျာအချက်နဲ့ပူဇီရတဲ့ဒီပုပ်သောဂျာနာကောအနဲ့ကိုဟောလာဘာကြောင့်မပြောတော့ဟုတ်ကလားအမဒီရောပေါ့တော့ปูซีเยดิติปุจโจปูซีดาโพดิปุจโจปูซนิโยดิปุจโจโลหลุดะติจาล่ะครับปะตันติดาโพอะก็ปะตันติโยพ่นน่ะมุล่ะครับปะตันติโยกะหลุดะเนาะเมยจิเดปะปะวาตะเมยจิเดเมยจิเดบาบะเปียเมยจิเดเมยจิเดปิยังปะดาติยะติตะตะเถะปิยังปะตันปะตันติดงติลังยะตาปิยังปะตันติบ่าวล่ะเนี่ยบ่าวเลยเนี่ยเมยซอไอ้ตะมาได้เจ้านี่บ่าวซอลุงจ๋าหึเอ้อลุงเนี่ยแหละตุ๋มานุตุ๋มเด้อล่ะเลิกดะဘောဂဝါဒနာဒံအဲ့ဒါတန်တပတန်တလေးလို့ဓာတ်နဲ့မှမရဘဲနဲ့ကိုဗျာနူးအမဒီလိုကပါတယ်ညလာဒီလိုကခုနလိုပဲသုတ်ခုနတော့လိုပဲဝုန်တိုင်းဆိုပါတော့ဓာတ်ကတော့ရနော်ယုံပြီးတာခုနမေ့မေ့ပဲညလာအမအဲ့လိုပြောတာနူးယုံပြီးတာမေ့ကောင်းမေ့ပြန်လို့เดลโลปตันติตาพอคนเจ้าปะพุบาตันตะตะวัฏฏะบะปิเลพอจ้ะล่ะธรรมะเนี่ยปตันติยกอ่ะเนี่ยมีสิเนอุษามะกันมะกันด้วยคุณน่ะตู้เยวุษาก็ต้อมหมดล่ะธรรมะเนี่ยดาเว้ยเนาะปุจโซรปตันติยโรอ่ะตีบะอ้อบูชาโหลจ้ะล่ะธรรมะเนี่ยโยมีบะไม่รู้กว่าตันตะตะเนี่ยปิสิอ่ะน่ะสิก็ยะจันเลยเนาะธรรมะเนี่ยกาลิยังโหลยะรากมะมิก็อิล่ะโหลปตันติยโรพี่อ่ะบ่ล่ะธรรมะเนี่ยปตันติตาโพธิปตันติยโรกัมมะตะโซရတယ်เนาะမှန်ပါဗျာဒီအချက်နဲ့ပတန်တိရဲ့ရေရမလားဟိမှန်ပါဗျာဇာမတ်တော့ကွာနေကိုမက္ကလာဟိမှန်ကွာနေကိုမနဘုဒ္ဓရုဒ္ဒတ်ပြီနော်ဒီခုနနေရတော့နေတော့ကွာဇာတိနာယောနောင်းတော့ဥပဥဒ္ဒတာထပ်ပြီပေါ့နော်မှန်ပါဗျာဟုတ်လားမက္ကေပြီးသွားပြီကွာအဲ့ဒီပုံစောဆိုတဲ့နော်နေရပစ္စည်းအန္တမလို့ပူဇေတာဘောဟုတ်လားဟဲ့မှန်ပါဗျာဒီတဘပစ္စည်းနဲ့လဲပေါ်တာပါပဲကြားလိုက်ဟဲ့မှန်ပါဗျာပုံစုံမှာနေရပစ္စည်းအဲ့ဒီနေရကိုတဘနဲ့လဲပေါ်တယ်ပတန်တိယောကနေရပစ္စည်းအဲ့ဒီနေရကိုတဘနဲ့လဲပေါ်သည်ရှင်းမလားဟဲ့မှန်ပါဗျာအဲ့လိုကြောင်ကြီးဂုံရှမန္တာတိဂွိတဘမန္တာအဲ့ဒါလိုမင်းမချင်းစာမတတ်သေးဘူးဗျာရှင်းမလားအဲ့လိုမြင်မလားဗျာဒီမှာမမြင်ပါဘူးပါမြင်ပဲနဲ့မြင်တယ်ဒီကဒါငါပြောထားတာမလို့ရတယ်ဘုရားငါမပြောတဲ့ကြမ်းတဲ့တက္ကရာဒီကကိုယ်ကတော့ကြည့်တတ်ရမှာငါချတဲ့၄၅၆ပုံသာကိုယ်နှပုံသားတော့ရအောင်လည်းမရဘူးကြားလားအဲ့ဒါလို့ဒါကိုလိုထုတ်တယ်မှာမဟုတ်လားကြည့်ဒါကနိုးဆရာတွေကိုယ့်ရဲ့ဆရာတွေပြတဲ့နီးနဲ့ဒါနီးရမရှိဘူးကြားလားရှိသလားဟိရှိပါဘူးဗျာနီးရမရှိဘူးသာကြဘုံဘုံတို့ကိုယ်တိုင်ရှာတာကိုယ်တိုင်ရှာတော့ကိုယ်ပိုင်ညာပဲရှိဟုတ်လားလေဆရာတွေပြီးတဲ့နီးနဲ့ဩဒီလိုလေးနီးရနေကြမ်းနေတယ်ဟုတ်လားဒါကြောင့်နီးရနဲ့လွတ်မနေဘူးလားလွတ်နေပါဗျာဟုတ်ဒါကြောင့်ဩဒါကြတော့ပုံစိုးကနေရပဲပတန်တိယောကလည်းနေရပဲနေရကိုပူစေတာဘောပတန်တိတာဘောတတ်ပါနဲ့လဲပေါ်တာပဲဟုတ်လားလေမှန်ပါဗျာဒါကြောင့်နီးရနဲ့လွတ်မနေဘူးလားလွတ်နေပါတယ်ဗျာမှန်ပါဘူးဒါကြောင့်ဩဒါကြောင့်ဒီနေရာလေးကိုတော့ပြင်ငါစားသေးလိုက်နီးရနဲ့စီးလိုက်မယ်ဆိုတော့ခုနစီးလိုက်တာမဟုတ်လားဗျာမှန်ပါဗျာအဲ့လိုမြင်မလားမြင်မှသာတတ်မှာဘို့မမြင်မတတ်သေးဘူးဆရာထံလိုက်ရမှာဘို့လားအေးသာတော့မတတ်ဘူးနိုးသာလည်းမတတ်ဘူးသာလည်းမလိုက်ဘူးဟုတ်ကဲ့လားဟိဟာသာသုံးကြမယ်ခင်ငကားဘုံကြီးကျင်လာလဲလို့သာသုံးကြဟုတ်လားဟိပါပါဗျာဘုံညာကြည့်ချင်းနိုးသင်္ကန်းကောင်းညာဝှေ့ချင်းအစားကောင်းညာစားချင်းစားကြမကြက်ချင်း
เบจ่ามาวะเนี่ยอเบอุ่ยบาดิไม่จ่าล่ะมาจูนี่มาวะเนาะมาจูนี่มาวะอย่าโกโลกูโมโลโลว่าจ่าล่ะมาครับจูนี่โหวะเนาะโกลายิจูมาลาโลดิเมตัวจูเนี่ยเหรอငเยอ่ะငเยอ่ะငเยอ่ะเปียโกลายิจูมาลาဆိုတာငเยอ่ะจูนี่มาဗျာเอ๊ะเอ๊ะเอ๊ะငเยอ่ะจ่าล่ะหึဘာလို့တော့ဟာငเยอ่ะเอ๊ะเอ๊ะจูนี่เนาะဟုတ်ကလားယေဟေးနော်ငရေကျိုးနေတယ်နော်ဟင်ဟင်သူစောရာဒီရှိပါရဲ့ဆင်းဘာလဲဘာလဲရှိတယ်ဟင်ဟင်အောင်သူပါဗျာဟုတ်ကလားဟုတ်ကဲ့ကိုကကိုလည်းမသိတော့မရတာကိုလည်းဟင်ဟင်ကိုလာရင်ပါကျိုးမာလားကိုလာရင်ကျိုးမာလားလို့အတီးစောတာနော်ดีเวลาไม่อยากไม่อยากอ๋อဟုတ်ပြီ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 အဲ့တော့နော်မတရားရှင်နေရှိတယ်ဘာလဲတော့သူနဲ့ဆုံးတွေ့ဟုတ်ပြီဒါရုပ်ရုပ်ဒီဟုတ်ပြီဘယ်လိုဆုံးပြီဟုတ်ပြီဟုတ်ပြီအေးအောင်ဟုတ်မိွားငါမမရဘယ်ရောက်တယ်ဟုတ်တယ်အဲ့ဒါမှားလာရင်နော်မတရားရှင်နေရှိတယ်သူနဲ့ဆုံးတွေ့ကြရတမယနာနေတင့်တင်မှုတယ်အညာမျိုးကိုပြန်တိရနေတယ်ဟုတ်လားအမှန်ပါအေးဒါတော့ဒါတော့ဒါတော့ကိုလာရင်ကြိုမာလားလို့ဒီအေးတဲ့ငရေကကြားလားအမှန်ပါသူကကြိုမာလို့မရပါဘူးငရေကကို့လိုကိုမလို့ရင်တော့ငရေကအေးတဲ့မင်းတို့ငါကြိုးနေတာတဲ့ကြားလားအမှန်ပါဗျာကဲကြာအကျိုးခန့်ညင်တာလားမကန်ကြီးပါဘူးမကန်ကြီးကောင်းကောင်းလေကို့လိုကိုလိုလေသုံးစင်ပြန်ကျဲပြီးတော့ဗာတိတော်ရာဒီကကြည်နာအောင်လို့ဒီဟုတ်ကလားအမှန်ပါသုံးစင်သုံးနဲ့ပြန်ကျက်ဗာတိတော်ရာထကရာလက်ဟုတ်လားကြီးကြည်ကြအဲ့ဒါအဲ့လိုမှမလို့ပါတော့ကြာလားအေးတကယ်ကောင်းတာဦးစင်းတို့တို့တို့နော်အဲ့ဒါဘာမှမလုပ်ပါနဲ့ဗျာဦးစင်းတို့တို့တို့သုံးချမ်းနဲ့ရနော်အထသာနေတော့ဦးတဲ့ကြည်တာမှာအဲ့ဒီမှာနော်မကောင်းဘူးလားကုသပြုစရာလေလေအာစိတ်တက်တဲ့နူးညံ့ပေါင်းများနော်ဦးစင်းတို့ကြည်တဲ့နော်တို့တို့ဓဝရကထာတို့လေဓဝရကထာလည်းပြီလားဟောဗျာကာယကံတန်းနေလေကာယကံဝစီကံမနောကလားနော်ေဝဏိတေသနာမှာဆိုရင်ဟုတ်လားဟေ့ဝဏိတေသနာမှာဆိုရင်ဒါကိုလူပါဤလူပါဇက်ကနော်မြောက်လိုက်ရင်လူပိသားရောက်သွားတာလေမှန်ပါဗျာအေးနော်ပါဇက်ကဆိုမှပါတော့အေးဒါနမြောက်တာဟလားအေးဒီလိုအဘိဓမ္မာရတော့အဲ့လိုဟုတ်ကလားစိတ်နဲ့ပါတော့လူတော့မယ်လို့စိတ်ကြံယုံနေပါတော့အေးဒါနမြောက်နေတာကြားလားဒီပါတဲ့ဒါသာနေမှာဥဒ္ဓရပထာတို့ပါနော်ဘာဟုတ်လိုက်ညာလေဟာတကယ်ကောင်းတာနော်အတန်လူခြင်းလေဗျာကဲနော်အတန်လူလို့ဆိုတာကဝတ္ထုအတန်ဆိုတာဝတ္ထုပစ္စည်းရှိသလားရှိပါဘူးတန်ကြီးရော့အငါအာအာအတန်ရလာခဲ့ဘူးဘယ်တန်လူလို့မှမရဘူးဟုတ်လားရေအတန်လူခြင်းလေဗျာဘယ်လိုလူရမှာဟုတ်တယ်တော့ဘုလူရတာကြားလားကြီးစီလူရတယ်နော်ဘာတိရောပောက်ကမဲမဲကြီးတဲ့ကြောင်ခေါင်းလုံးပါကြီးစီပါတော့ဟုတ်ကလားအေးအဲ့ဒီစာဟလားပူဇော်တာဒီပေါ့နော်เออดิเมตซาจาซาจาพุงนี่ดิธรรมกริกาดิโหยะซาดิซาดิหลุดามุล่ะอะกงลงบกว่าหลุดินน่ะโกซาจาพุงนี่โหตันก้องเนมาเลยโหเปียหกล่ะยิเออหลุปาได้ยันเปียวเนี่ยมุทัตตะดินี่เออหนูงายันเปียวเนี่ยมุเปียมุล่ะแกดีเอ้อหามุนี่ปาได้จ้ะล่ะนาวซีจีดิหลุดามุล่ะตันก้องดามุดิโหหนูดีตะเกงก้องน่ะทัตตะนี่นี่จี้จ้ะอ๋อๆจ้ะล่ะจี้อ่ะดิပြောရောက်ကြည့်တဲ့အရင်နဲ့ရောက်ကြည့်တာဒီလိုလိုကနုံကြည့်ကြနုံအေးဘာကြည့်မှာဘာဖြစ်မှကြည့်တာမှာတရားပိုင်မှကြည့်တာမှာပေါ့ကြလားအေးနုံတို့တော့ကြည့်ရောက်တာကြည့်လှမ်းတော့ဘာဖြစ်လို့ဟောလာကိုတိတဲ့ကိုတိတဲ့အလုံးကြည့်ပေါ့မတိကြောပခဲ့ဘောလားအေးဘုလိုမနောက်ပြဆုံးတော့မခက်တော့ပါဘောလားကြည့်တာကြည့်နုံကြည့်တာကြည့်ကြဟွန်းဟွန်းဒုဒနာကြာဘာမှမကြည့်တော့သူများပါဇာလန်စောလာဒီသူများပါဇာလန်စိုးနေကြတာသူတို့ဘာနေမေးလိုက်ရပြန်နော်လားအဲ့အဲ့တဲမှာလဲနော်မိမနှစ်ကြိမ်ပြောချောင်းတိတ်ပြီးမအိတ်နေရမိမနှစ်ကြိမ်လည်းပါဘူးလားဘယ်နာနေမလို့ကာမေသူမိစ္ဆာသရဖွင့်ပါလေဘာရကရာတွေ့ရမလားပါတယ်နှစ်ကြိမ်ပါတယ်မအိတ်နေတဲ့တော်တော့အကျဉ်းလေးပေါ့နော်သူအဲ့20တဲ့ပါတာပါကြလားတို့တို့ခုနဘယ်မှာမှအကျေဖွင့်တာတို့တို့ပါတိကလေပါဠိကမှာတွေ့တယ်မလားအဲ့ဒီမှာပါတယ်ပြီးတော့တရတ္တဒီကရရလေဖွင့်တယ်နော်ညကြီးပဲဒီမှာတရားတော်ဒီမှာကြီးကြီးမှာအိ20တဲ့ပါအေး
นี่อยู่ตาจ้ะไอ้ลูกไปชอบจี้อ่ะบ่ซาตัวก็อืมตะนาเสียตรุรอหึตะนาเสียเลยดิเหดันน่ะกูกันน่ะกูลาจ้ะล่ะกูเยอะลูกมาเมนูอ่ะไม่อยากตั้วหึหึกูกูลูกชาลูกก็บอกเลยพยาธิก็เราน้ําไม่ทนในกองนี้โหล่ะโหล่ะกูลูกชาลูกก็ดูงําเหมียวชอบกว่าพี่โหล่ะพยาธิสกาตองไล่ไม่ไล่น่ะเลยบ่รู้ได้มั้ยล่ะဒီဘုန်းကြီးနေဘုန်းကြီးကဘာကောင်းလို့ငါဘာမပေါ့ဘူးညကြောက်ပါလေခင်ဗျားတို့ဟုတ်ကဲ့လားကြီးပြောရမှာမို့လားဒီကြောက်ပါလေခင်ဗျားတို့ကြောက်ကြောက်ပါကြောက်ကြောက်ပါလေဒါမှမပြောရမှာလေဟုတ်ကဲ့လားဟုတ်ကဲ့လားအေးမြတ်စွာဘုရားဟောတာတောင်မှသူတို့ကဟုတ်လားမလို့ပဲနေတော့ဒီမင်းနေစားကြဘုန်းကြီးကလည်းကလေးကချင်းငမြောင်းမချောက်ကဟမ်ချောက်ပြောနေဟုတ်ပါလေငမြောင်းမချောက်ကလေးပါဒါမှမပြောရမှာလေနော်ဟုတ်လားကောက်ခွေးရမှာမို့လားကြီးလိုက်နာတာမလိုက်နာတာနောက်ပိုင်းသူတို့ပိုင်းကြလားအေးကိုကပြောရမယ်တောင်ပြောပါလေကြလားအေးမိုက်မိုက်ကန်ကန်ပြောပါနော်မိုက်မိုက်ကန်ပြောပါနော်ဒါကကိုတာနာပြောပြောပါဟင်ဘာမှမလို့ကျွန်တော်ပဲကိုလို့ကိုမလို့ဘာမှလည်းမရှိဗရိတ်မကွယ်ဘာမကွယ်မတန်းတန်းပြောပါကဲလို့လို့ပြီးသွားဂုံချမမှန်တာပြီလောက်ကနာတမန်ပါဗျာပတန်တိတာဘောနိပတန်တဏီရောလို့ဆိုကြလားပြီးသွားတော့ရောပြီးသွားပြီဗျာဂုံချမန္တာပဏ္ဍိတဘောဒီပဏ္ဍိယောဟုတ်လားယေမာရအနိယနဲ့ပဏ္ဍိယောဒီပဏ္ဍိယောပဏ္ဍိယတိဒီပဏ္ဍိယောဆိုရပါလားယေမာရနော်ဆုပြောပြီနော်ဆုပြောပါဗျာဒီကုံရှမန္တာဒီဝိတ္တဗမန္တာအန္တသုံး43မကလိုက်မာရโกชมันดาดิกุฏฐบมันดาเลวอะดอตันเมหุโดเลวอะดอตันเปนหุโดลุมาดาเนาะอะอย่างดิแมมันมันดาตระเบเนฮอดาเวตันเปนตันเปนน่ะจะลายตันเปนเนี่ยอาจารย์ยาดิบ่บยาจะลายไอ้ดิมันดาสุดามามากไหลมามาเปียกระมาดอือไอ้ตายเลยหึแกไอ้เดี๋ยวบายามาอย่าเลี้ยงมาลูกเลี้ยงมาอย่าพวกไหลใช่มั้ยเออเลี้ยงมาซ้าได้เลยดูออกหึวีเดสมันตะนีมันดอဝေဒေသမန္တနေမန္တောမန္တာပညာယမုစတိမန္တာပညာယမုစတိဝေဒေသမန္တနေမန္တနေမကလာမမဗျာဝေဒေသမန္တနေမန္တောမန္တပညာယဘုဇတိတဲ့ဟုတ်ပြီမန္တောပုံလိမ္မန္တတရာကိုဘုဇတိမဇဝေဒေသဝေဒာကြ၌၎င်းမန္တနေသအတိုင်းပင်၌၎င်းဘုဇတိဆိုရင်မန္တာအဲ့ဒီလိမ္မန္တတရာကိုပညာယပညာ၌ဘုဇတိဆိုရင်ရှင်းမလားယေမမပညာယမုစတိပညာကရံဘောဝါကြလာပြီပညာရတယ်လဲမအာကိုပေါ့နော်ပညာရတမေဘောဝါရပြီရှိတာပါကြလာပြီပညာရပညာယမုစတိရပြီနော်မုစတိရှင်းမလားဟေ့အဲ့လိုဆိုတော့ပုံလိမ္မန္တရာဗရဏေနန္ဒဘာနဲ့ဘာနဲ့ဝေဒနဲ့ဝေဒနဲ့အဲ့ဒီလိမ္မန္တာကပညာအခုဘာဟောတာလဲနန္ဒနအတိုင်းပင်ဟုတ်လားယေမာပါလေပေါ့ပါလေအဲ့လိုရှာတတ်ရတယ်ကွာကြားလားယေမာဒီဒါကြောင့်ဂုံရှမန္တာဂုံရှဘုံမန္တဘုံဂုံရှကိုဂုဤတဘာနဲ့ဘုမာတိပြောဟေ့ဂုံရှကိုဂုဤတဘာဖြင့်ဖွင့်အေးမကလာယေမာဒီဒါကြောင့်ဂုံရှကိုဂုဤတဘာနဲ့ဘုနဲ့ပြောကြောင့်ကုဟာတတ်လို့
ดียาราโบไม่ดียาวอะไรดียาราเลยเนี่ยดียาราโบแกกงชะบาบิซี่เหรอเนยาบิซี่เอเนยาบิซี่จ้าล่ะเนี่ยครับวดามระกมุจะกราคาราดิสามากะสียาดาโรวาหุล่ะเนี่ยครับไอ้นี่โดนเนี่ยบาลงเลยชะเนชะมีเนยาโดนเนี่ยว่าจ้าล่ะเนี่ยครับเออมักล่ะเนี่ยครับกงชะหลุขึ้นมาตาวล่ะเนี่ยครับครับเนี่ยครับมักแกนี่พี่เนาะครับไอ้หลุเหมียวจี้อ่ะအဲ့တော့ဘာဘာနဲ့လဲခွန်တော်တွေနေရမောတာပါနဲ့လဲခွန်ရေအဲဒါကြောင့်ဝိတပဖြင့်ဂုံရှကာကုဟာတံနေရပစီကြားလိုက်အမှန်ပါနေရပစီကာနဲ့၌တဲ့ဒုတိယတာပေါ့နော်အမှန်ကုဟာတံနဲ့ဝိတပဟာဒီဂုံရှာရှာဝိတပဟာဒီဂုံရှာမန္တာမန္တာဒီကတော့အတိုင်းမင်းနဲ့ကောက်ပါနော်အမှန်ပါအဲဝိတပဘုံနဲ့မလာရင်မှန်ပါဗျာဘုံနဲ့တကယ်ဘုံရှာလို့မှတာနော်အေးခွီးခွီးတပါတိဘုံရှာမန္တာပေါ့မကြလာရင်မှန်ပါဘုံလူကူတာဒီကနေမှလာဘုံနော်မှန်ပါဗျာအဲ့ဒီတွေထင်းသွားအောင်မယ်ခွီးတပါတိဘုံရှာရတဲ့အချမ်းနဲ့ဘုံရှာတိဘုံရှာလို့မှတ်ဖို့ကွာဘုံလူကူတာဒီကနေနော်မှန်ပါအဲ့ဒါမှတ်အဲ့ဒါလို့ဖွင့်နေတာဟဲ့ပါခြင်းပါခြင်းလဲပွင့်နေတာတို့ပစ္စည်းချင်းပစ္စည်းချင်းလဲပွင့်ကာဝပစ္စည်းချင်းလဲပွင့်နေတယ်ကြားလားရေမှန်ပါဗျာဂွိတ္တဘာတိဂုံရှာဂုံရှာတိတိဂုံရှာမန္တာကောက်ပုရိကုသာရိကာပြီးလားရေမှန်ပါဗျာဒီဒါမန္တာကောက်လို့နော်မှန်ပါဒီဒါကြောင့်ကိစ္စ၅ကျေဘောနိုင်တဲ့မှုကိစ္စ၅ကျေဘောနိုင်တဲ့မှုနာဘောယူနောကန္တန်ကူရာလိန်တော့မှညာလဲစင်စစ်ဧကန္တိဟေးတယုတ်အပ်တာလဲတိုင်မြင်မှုတိုင်မြင်မှုလည်းရောပါတယ်မတူဘူးလားဟေ့ပါတယ်ဗျာဘုံရှားစာတိဘုံရှားစာတိမန္တာစာတိဘုံရှားမန္တာဟေ့ဂွိတ္တဘာစာတိဂွိတ္တဘာစာတိမန္တာစာတိဂွိတ္တဘာမန္တာအတူတူပဲဘောကွယ်ဟုတ်တယ်မလားဟုတ်ပါဘူးအဲ့လိုမြင်မလားဟေ့မှန်ပါပေါ့မောင်းမင်းလေးပြီးပြီနော်သကုဝိညာဉ်ယာတိသကုဝိညာဉ်နိနာပတိတ္တဗာဟောအများကြီးတာနော်မင်္ဂိုထုတ်တာဘယ်နှပုတ်တော့ဟာအများကြီးအများကြီးဘယ်နှပုတ်တော့ကြီးလားအများကြီးဗျနော်ကိုထုတ်တဲ့ပုံစံနေအများကြီးအများကြီးဗျနော်နော်ว่าสิเด้14บ่งสิบ่ปี้ดอกนี่เด้กว่ากูล่วยเล่นมันเนาะอุซินุด้วยบ่าเปียวดากูก็ด้วยดาบ่จ๋าล่ะอุซินุดาโหบัดนี่เป็นจี้อ่ะดาเด้เออน่ะแฟจี้อ่ะลูกจ๋าดวาดามื้อนี้อ่ะบลูอามากันปี้ๆดูอามากันดาพอบ่ได้กูคันนายอ่ะดิกูคันนายโหดับแต่หมูน่ะแฟจี้เนี่ยดาดอနှစ်ပတ်ကြည့်ညာနှစ်ပတ်ကြည့်ညာအေးနှစ်ပတ်ကြည့်တာနော်နှစ်ပတ်ကြည့်ရတယ်ဒါကြောင့်ခက်တာဗောနော်နှစ်ပတ်ဆိုတော့ပဲကြားတော့တာဗောနော်မှန်ပါနှစ်ပတ်ကြည့်ရကျေလို့သကုဝိညာဉ်ယာဒီသကုဝိညာဉ်နေနာပတ္တိတ္တဗာရူပါလို့ကောက်တာရူပါယူနေကောက်မှာနော်အန္တသုံးဒီသုံးကလို့မှတ်တာသကုဝိညာဉ်သကုဝိညာဉ်ယာဒီသကုဝိညာဉ်ယာဒီကသကုဝိညာဉ်နေနာသကုဝိညာဉ်ဖြင့်ပတ္တိတ္တဗာရှုကြည်အကုန်ဤရူပါကောက်ကြားလိုက်ရေမှန်ပါဗျာဘာယူလို့ကိုလက်ပန်ဒီရာအကုန်လို့မပါကဲလို့ဟေ့သကုဘဝိညာဉ်ယာဘုသကုကိုသကုဝိညာဉ်နေနာလို့ဖွင့်သည်ညေယာကိုပတ္တိတ္တဗာနဲ့ဖွင့်ပါသည်ရမလားရေရမပါဗျာရမလားရေရမပါဗျာဟုတ်ဟောဝိညာဉ်ရပါလေသကုကိုသကုဝိညာဉ်နေနာလို့ဘုမာတိဝိညာဉ်ရကိုပတ္တိတ္တဘာနဲ့ဘုမာတိယောဟိဝိညာဉ်ရကိုပတ္တိတ္တဘာနဲ့ဘုမာတိဟိကဲဝိညာဉ်ရကိုဓာတိစီတော့ဝေဘောဘာညာရံဘုမာနေရပစ္စည်းမှတ်ကွာကြားလိုက်နေရပစ္စည်းဘောက်တာတို့
เอยะยะปิวะดะมะดะกะมุยุยะสะมะกะชะเอชิชะเอยะมะไรสะมะยะบะลุดาโรเอยะปิวเอยะปิวดาเรมะเกกวายะไรสะมะเอเนาะเอยะเนขွင့်จิกัดโดเวญญีดาตงก็รออาศิดาโยยะไรสะมะยะดาโดเนเนกวาซินโนยะเนเอเนก่ายอศิดากวายะไรสะมะยะရှင်းမလားရေရှင်းပါရဲ့ဒါကြောင့်ဝိညာဉ်ရရလို့ပြီးသွားပြီနော်ရှင်းပါပါပฏิတာဘာတပ်ပါနဲ့လဲပွန်သွားတယ်ဝိညာတပ်ပါတိဝိညာယဆိုလိုက်ဝိညာတပ်ပါတိဝိညာယမကလာရေမြင်မလားရှင်းပါဒီမှတ်တာဝိညာတပ်ပါတိဝိညာယမကလာရေရှင်းပါဗျာသောဝိညာဉ်ဖြင့်ဝိညာဉ်ဆိုတော့တိရတာကြတာရေမှန်ပါဗျာသောဝိညာဉ်တိဆိုတာကမြင်တာလို့ဒါဖွင့်တာတော့ကကြတာပฏิတပါကလေမှန်ပါဗျာဒါငတ်တာနော်ဝိညာတ္တပါတိဝိညာဉ်ဟာဟုတ်လားမှတ်တာအကျတဲ့ဆိုဝိညာယံတိတိဝိညာဉ်ဘူပါလို့ကောက်တာနော်မှန်ပါတိပိဒါကြောက်ပြောကြမလို့ပါကလားအမှန်ပါဗျာဝိညာတ္တဘာတိဝိညာယအချက်နဲ့ဝိညာယံတိတိဝိညာယံကဲအဲ့ကြတော့မှာတမအာနာနာဝိပါတိကနာနာဝိပါတိကဝိညာကမ္မရာယဉာဏ်တယမမေသာတောရိတာဉာဏ်တယလွဲ့သက္ကုဏာသဝေသက္ကုဏာဝိညာယသက္ကုဝိညာယဆိုပါရဲ့သက္ကုဏာသက္ကုဏာဝိညာတ္တဘာဝိညာယံတိတိဝါဝိညာယအချင်းဆိုရလာရေသကုဏဝိညာယသကုဝိညာယတတတိယတပိသမဝဇဏတာတွဲလေပြီးပြလာရေအမှန်တွဲတာပြလာရေအမှန်နောက်ပြီးစေကန္တာတိကမဏီယကန္တာတိကမဏီယခုနလိုနာကန္တာသုံးတိသုံးကကန္တာတိကန္တာဝတိကကမဏီယနှစ်တဲ့အကုန်ဤဘူပါကောက်ရလာရေဘူပါရေဘူပါကောက်ကဲကန္တာကိုကမဏီယဖွင့်တဲ့ကြောင့်ကမှုတာရလာရေသမဗျာတပစီပကမာတိနတောသာဩစာနေရလာရေတပစီကိုနတတာပြုဒါတော်ကိုလည်းခြေကြောကန္တာလို့ပြည့်နေတာရလာရေသမဗျာအဲ့ဒါမှတ်တာနှပုံးလေးရောဤဘနိပြုနိကိုအာပြုတာရတာသမဗျာကမဏီယာနဲ့ပေါ်နေကမှုတာအနေရပြီရမလားရေအဲကြောင့်တပိစီဘာနဲ့လက်ခွန်သွားတော့အနိယာနဲ့လည်းဝင်ဩရှင်းမလားရေရှင်းပါဗျာအဲ့လိုပြောတာဒီမှာနော်သူကတော့ကိစ္စငါပိစီရမဟုတ်ပေါ်ပြန်ကြလာရေဒီဒါမှတ်တာအဲကြောင့်ကမဏီယာရှင်းမလားရေရှင်းပါဒီဒါပဲကာမီယံဒေတိကန္တာဝိပါကောကာမီယံဒေအလိုရှိရကိုကြီးနေတဲ့အကိုကြီးအတူတူပဲပေါ်ပါကာမိတဘာတိဝါကန္တာရူပနိအာပိတာလို့နော်မှန်ကာမိယံတေတိကန္တာကာမိတဘာတိဝါကန္တာဗာမတာအလူဘကမဏီယာလည်းရလာရေမှန်ပါဗျာကာမိယံတေတိကမဏီယာကာမိတဘာတိကမဏီယာလူဘမှတ်ပြီလားရေမှန်ပါဗျာမှတ်တာပါတိကင်ခာတိအေစီတဘာအဝတ္တံဘာဝိမိပါဠိကင်ကာဒီပါဠိကင်ကာဒီကအေဇိတဘာလောရှိယဤအဝတ္တံဘာဝိမိအဝတ္တံဘာဝိမိတဲ့မချွတ်ဖြစ်လက်တန်းကိုကိုကိုပဇက်ကရလာရင်အဝတ်တံမချွတ်ပါဘာဝင်ဖြစ်နေရှိရလာရင်အမှန်ပါမချွတ်ဖြစ်လက်နာတာတော့ကဲအဝတ်တံကအဝတ်တံဘာဝင်ဆိုတာနော်ဧကံမုတ်ချဒါဖြစ်မှာလို့လာကြလာရင်အမှန်ပါအဝတ်တံဘာဝင်နီးတဲ့မချွတ်ပါတော့ဖြစ်လက်တန်းဧကံဖြစ်မယ်ပြောတာဒုက္ခတိကောက်တာ
มาช่วยเพื่อนเลยสิบอกล่ะแต่ตีดานี่ว่าไรอยู่แต่ตีดานี่เป็นสิ่งนอกกับอินี่เป็นสิ่งบอกล่ะจ้าไรอยู่มาช่วยเพื่อนเลยสิหรือว่ามาช่วยเพื่อนละด่ามาเกะเนาะมามาเลยมาเลยสิมามาดูกันดีกว่าไอ้ที่เลี้ยงมุลุจ้าล่ะไอ้ที่เลี้ยงมุลุเวลาวันนั้นบ่าววินี่อินี่ดำดาวล่ะแกดูกันดีกว่าได้ละมาปาร์ตี้กันเขาไอ้สิ่งที่บ้านเนี่ยพูดว่าได้จ้าไรอยู่ที่รามาเนาะบัดนี้บอกว่ากคิดได้มากไหลครับมาดีเก่ากะมากล่ะมาเรียนเฮ้กะขี้กินกะขี้กินไข่ซะนานเลยกะขี้กินไข่ซะนานเลยกะขี้กินขี้ใช่ไหมเนาะอะไรกะขี้อ๋อเนี่ยโอ้กะขี้กินขี้สัตว์นั่นดิบุพเพจังเนาะกะขี้กินขากะขี้กินขาไอ้สัตว์นั่นได้ยีรู้เปล่าใช่กะขี้กินขาไอ้สัตว์นั่นได้ยีกะขี้กินขากะขี้ถ้ากินขาดัดดูดิเนี่ยได้ยาจ้าไรมาเนี่ยเราจะกะขี้ดะกินขาดะลงมาดะกว่าเนาะมาอาบิสิไอ้ที่โซระกะอาบิสิมาดะมากไรมาเนี่ยอาบิสิไอ้ที่กะขี้ดะเนี่ยกินขาดะกะเนี่ยไอ้สาตันเตยโลจินจินเนี่ยตันเตยยูมาตันเตยมาဖြစ်ပါတယ်လို့ပြောတာจ้าไรมาใกล้จะมาละแกใกล้ပါเลยครับมาอะกูเบเน่โดเฮไอ้สารไอ้สารอ่ะอาจารย์เนี่ยล่ะไอ้สิตาบาพูดน่ะด้วยได้มั้ยล่ะครับครับอาจารย์มาดาปฏิบุพพากะขี้ดากินขาดเนาะครับครับอภิสิอาจารย์ไอ้นี่เนาะกะขี้ดากินขาดหาตันเตยน่ะก็หมดไอ้สารน่ะก็โหตีดาบ่จ้ะล่ะครับอภิสิกาน่ะมาเตจ้ะล่ะครับครับอาจารย์อภิสิก็บาเนี่ยแลพ้นตัวรู้ตาบาเนี่ยแลพ้นตาบาเนี่ยแลพ้นนี่ล่ะเห็นมั้ยล่ะครับครับอะมาดาကန္တာတပစ္စည်းနောပါတိကင်ခါကအပစ္စည်းမတင်ရှားတဲ့ပစ္စည်းတွေပဲကြာလားမှန်ပါဗျာအဲ့ဒီကလည်းမတင်ရှားတဲ့ဘာဝကံမေသူတပ်ပါနေရဘောကံမှာတပ်ပါပစ္စည်းနေရပစ္စည်းတဲ့ဆိုတော့အဲ့ဒီတပ်ပါနေရကမတင်ရှားဘူးလားမတင်ရှားပါဘူးဗျာဒီဒါပါပဲကြာလားမတင်ရှားတဲ့ပစ္စည်းနဲ့လဲဖွင့်နေတာပဲနော်မှန်ပါဗျာအဲ့ဒါကောင်းပစ္စည်းချင်းနဲ့လဲဖွင့်နေတာပဲကြာလားမှန်ပါဗျာပြင်းပိုင်းနော်မှန်ပါဗျာဒီကရာမတ်အဲ့တော့လေရရပါဘာပฏิကင်ခီရတဲ့ဒီပါဠိကင်ခါပฏิကင်ခီရတဲ့ဒီပฏิကင်ခါပါဠိကင်ခါပါဠိကင်ခါဟုတ်ပြီပฏิကင်ခီရတဲ့ဒီပါဠိကင်ခါပฏิကင်ခီတတ်ပါဒီဝါပါဠိကင်ခါဒုက္ခတိကောအတိလေနော်ဒုက္ခတိအတိလေမလို့မကလာဟိဗတိကင်ခိယတေဘုဒ္ဓပဋ္ဌေနောဗတိကင်ခိတာဘာတိဝါပါတိကင်ခာမထေရလားဒီလားဟိပြာပြာအရမအာကရဏီယာဒီအကတဘာကုဏအတ္တတို့ဒီတို့ရစ်ထလိုက်လားအန္တတို့ဒီတို့ရစ်ထတာအန္တတို့ဒီတို့ရစ်อากรณียาดิอักกัตตะบาอันตะโต15จองอากรณียาดิอักกัตตะบาอันตะโต15จองวุฒิโลละวะวุฒิอากรณียาดิอากรณียาดิกะอักกัตตะบาเด้อักกัตตะบาอักกัตตะบาမအားတော့မပြည့်ရဆိုတာကအဓိပ္ပာယ်ပုံပါနော်တမန်အကတ္တဘာဝင်သူကထပ်ပြီးတော့အခေတ္တဘာတိအထောတဲ့နော်ဒီအထက်ကရာကပွင့်နေအခေတ္တဘာဆိုတာက
เนาะอนัยไม่อยู่နိုင်ကိုလို့ပြောတာเนาะอนัยไม่อยู่နိုင်ဘူးတဲ့เนาะอนัยไม่อยู่နိုင်ကိုလို့ပြောလိုက်เนาะอนัยไม่อยู่อัตကိုอนัยไม่อยู่နိုင်ကိုဆိုတာဒါဘာပဲဝတ်စီမင်းနေရဘာနဲ့နေတာတော့ဟဲ့ဝတ်စီမင်းနေကဘာနဲ့နေပါသလဲခင်ဗျာလို့မေးလဲမသိပါခင်ဗျာဟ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 ာဘာဒီဘူးဝုဒီတိုင်းပြည်တိုးတက်နေတာကြီးပွားနေတာဘာလို့တော့ဟဲ့ဟာဟာဘာတရားပဲနှပါတယ်ဟာမင်းတို့တော့လူအရည်နဲ့ပဲမြင့်တရားတွေပါကြီးဘာမရပတ်တရားတွေပါလဲမေကြီးလေအပရိဟာနိယတရားဆယ်ပါးဟုတ်လားကြီးဒီနော်မစိုးရုံကြောင့်တရားခွန်ပါပါဆိုခွန်ပါပါဆယ်ပါတော့အဘိဓါဘူးအပိယနိယတရားခွန်ပါပါဆိုတာပါဠိလိုအပိယနိယမြန်မာလိုမဆိုးအောင်တရားခွန်ပါဟုတ်လားမှန်ပါဗျာဘုဟုတတ်တကမကြလားအဲ့ဒီတရားဆယ်ပါးနဲ့ပြည့်စုံတယ်နော်ဟုတ်ကလားမှန်ပါဗျာဒီအဲ့ဒီတရားဆယ်ပါးနဲ့ပြည့်စုံနေသမျှကာလပါလို့ဘယ်တော့မှဇာတတမင်းဟာတိုက်လို့မရအောင်မနိုင်ပြောတာအကဲတွေ့လားအာကတ္တပါဆိုတာကြားလားရှင်းမလားမှန်ပါဗျာနော်မြတ်စွာဘုရားဟိုသူတို့အမှတ်ကြီးอ่ะဟာမကြီးလည်းမသိဘူးမင်းတို့တော့မင်းကြီးလည်းမင်းတို့ကဖင်ကောင်းအောင်ကျဲတဲ့လူလေးကျဲရမယ်ဖင်ကောင်းအောင်ကျဲရမယ်မျက်လုံးတွေကြတော့မကျဲဘူးနားတွေမျက်လုံးတွေကျဲနေရမှညာမကျဲဘူးမကျဲရမယ်ဖင်ကောင်းနေရတော့ကျဲပါရဲ့ဗျာရောဒန်နဲ့ဖန်ခေါင်းနေရတော့ကျဲပါဗျာရောဒန်နဲ့ပြောတာမကျဲရမယ်ဖန်ခေါင်းကျဲဖန်ခေါင်းကျဲဟွန်းကျဲရမယ်မျက်လုံးတွေနားရကျဲမနေဘာမှမရမကြီးတဲ့ဟွန်းဟုတ်ကဲ့အေးအဲ့ဒီမဲ့မြတ်စွာဘုရားကိုရှောက်ခိုင်းတာမို့လားအဇာတသက်ကလေအမတ်ချုပ်ကြီးဝိသက္ကာရကိုလေအေးမြတ်စွာဘုရားကဘယ်လိုဟောလိုက်တာလို့အေးလို့ဝိသက္ကာရပုံနာညောတာဝုဒီမင်းနေရာဒီခုနှစ်ပါးနဲ့ပြည့်စုံနေတဲ့များကာလပါလို့မင်းတို့ဘယ်တော့မှမနိုင်ဘူးပြောတိုက်လို့ညောပြောတာမို့လားအဲ့ဒီမှာလေကိုဘာလို့လိုက်တာတို့ဟောလိုက်တာလို့အဲ့ဒီမှာလေကိုတကားတဲ့နဲ့ဒီအမတ်ချုပ်ကြီးကိုဝုဒိတန်းကြီးကိုတခါနဲ့လေးခွက်ကြရေလွတ်လိုက်တာမို့လားနေထွက်လိုက်တာလေဟာဇာတတမင်းကနေထွက်လို့ဆိုပြီးတော့နုဝုဒိတန်းကိုသွားတော့တာလေအမတ်ကြီးကဟိုကလည်းပဲလက်ခံယုံကြည်တာလေတကမကလည်းမင်းသားတွေဝုဒိမင်းသားတွေစာသင်ပြီးတော့တယောက်ဒီတပွဲကြီးတင်တာလေဟုတ်ကလားလေသူကလိုလိုပြောသူကလိုလိုပြောမင်းဘာပြောတာလဲငါ့ကိုဘယ်လိုပြောတယ်ပေါ့လားတယောက်တော့ကွဲမကုန်ဘူးလားတယောက်တယောက်ကလည်းကွဲပြောင်းချလိုက်တာဒီမှာခွဲပလိုက်တာကြားလားဟုတ်ကလားလေအဲ့ဒီမှာဒီတော့ဇာတတမင်းကိုကဲအရှင်မင်းကြီးအဲအခုဒီဝုဒိမင်းနေနော်ဖယုတ်ဖယားဖြစ်ကုန်ပါဘူးမင်းညွတ်တော့ပါဘူးလာသိမ့်ပါတော့ခိုင်းတာပေါ့လားအေးဒါပါပဲနော်ဒီတိုင်းမယ်ဒီတိုင်းဒီလည်းပဲမင်းညွတ်နေတဲ့များကလည်းပဲလို့ကြံတဲ့နိုင်ငံတွေကဝန်တာနေမှာပေါ့လကမောင်းခတ်နေမှာဟုတ်လားဒီနားကမပတ်ပတ်လည်းမရှိတဲ့မောင်ဖြူတို့မောင်မဲတို့ကဒီနိုင်ငံကိုသဘောကျနေမှာပေါ့ဟုတ်ကလားမှန်ပါဒီနိုင်ငံအခုဒီကွဲတော့ပြဲတော့ကြီးတယ်နှစ်ပေါင်းဘယ်လောက်ရှိပြီလဲนี่บ่มาเราอยู่เลยก้วยล่ะเปียล่ะล่ะหนูลุไล่ยาพี่เกเรก้วยล่ะล่ะบาเนี่ยหึล่ะยิ1340ลุไล่ยาหมดล่ะ40ลุไล่ยาพี่ก็ไม่จ๋าบากูคุณมีดอกโคตาหมดล่ะเออไม่จ๋ากูขนาดนี้หนู40 40กูลุไล่ยาเกเรก้วยล่ะล่ะคุณติบ่มาเรา90เนี่ย3เนี่ยหมดล่ะบะเนชิตาอยู่40ก็ยาแล้วบะเนชิพี่รอ58 68 98 98หนู2008 2018ดูบ่ล่ะမကတော့ဘူးဟုတ်လားပြန်တော့တန်း40ကလည်း58 68 98 78 98 2008 88 90လေ93နီးနော်3နှစ်ရောက်ပြီကုလားတော့93တာဘာလာခဲ့အေးနေမောင်90ကျော်လာပြီဘာတို့တဲ့ဘာမှတို့တဲ့ဘာပို့လိုက်တယ်လက်နဲ့ကန်ပွေစီရတယ်မလေးဟမ်နိုင်ငံလေးရမယ်မျက်ချီတော့နော်ဇီးပဲတော့မပြောမျက်ချီတော့ကြီးတာပေါ်လိုက်တယ်လက်နဲ့ကန်ပွဲစီရလဲပြည့်မနေဘူးလားပြည့်နေတာဟုတ်မလားဘယ်တော့မှဒီနိုင်ငံမလို့တဲ့တော့ကွယ်ပြည့်နေတဲ့နိုင်ငံကြလားအေးအဲ့ဒီအခွင့်အရေးကိုယူပြီးတော့ကဇာတတမင်းကဝုဒိနိုင်ငံကြီးတော့တိတ်မလိုက်တာမို့လားဗျာအေးဗျာကဲနော်ဒီဒါကြောင့်ညို့မှသာလင်းဒီနိုင်ငံကြီးတိုးတက်ပါဗျာကြလားအဲ့လိုမှမဟုတ်ပဲနဲ့နော်အေးနော်ရှမ်းကတမျိုးအမျိုးမျိုးပေါ်လေးကရင်တမျိုးမွန်ဝါတမျိုးရခိုင်စသည်ပေါ့နော်ဒနုဝါတမျိုးပိုးဝါတမျိုးအပလောင်ဝါတမျိုးနဲ့ဟာကျွန်တော်ဘာမှမကြမ်းတော့ဟုတ်လားဟုတ်လားအ
ไอ้ลูกกวยนี่มาดีနိုင်ငံรู้ได้บ่ารู้มะล่ะรู้ครับรู้มาไม่รู้ได้รู้จ้ะล่ะเออไอ้ล่ะเออไอ้ล่ะပြောล่ะเนาะนี่อากัตตะบ่อักกิตะปาติอะโถจ้ะล่ะครับไอ้ลูกน่ะไปรู้ပြောล่ะแกถ้าတော့เอออักกรณียังอักกตบาเนี่ยบาเนี่ยพอดาเลยครับครับตบาเนี่ยเล่พ่นเนี่ยเจอเนาะครับครับริญญาอสาตตันมิ้นดีบาเลยเปียจาลายครับครับวุฒิเนาะวุฒิมิ้นโหอักกตบาเนาะคุณน่ะบาโดเอออนายมอยู่อักโกมนายโกหรอล่ะยะพันอยู่นายโกอนายมีอยู่นายโกโบกว่าเนาะกันยกไปจาล่ะครับเอรามาအဲ့တော့ဘုသူကောက်တာတော့ဝုစီကောက်တာပါဝုစီမင်းသားတွေနော်မှန်ပါလေဒါပါပဲဘုံနဲ့နော်မှန်ပါပဲဒီနေမောင်မင်းနဲ့မင်းသားတွေကောက်တာဒါကြောင့်အကရဏီယာကိုအကတ္တပါလို့ဝင်လိုက်တာဟွန်းမှန်ပါပဲအမတ်တာပြီးရောနော်ကတ္တဘာတိကရဏီယာလို့လို့ပေါ့ကြားလိုက်မှန်ပါပဲကရိယံတေတိကရဏီယာနကရဏီယာအကရဏီယာလို့လို့ပေါ့နော်မြောင်မြန်ကတ္တပါလည်းပဲကရဏီယာတိကတ္တပါကရိယံတေတိကတ္တပါနနကတ္တပါအကတ္တပါပါရလားဟေမင်းဒီနှစ်ပလုံးကြီးနေရတော့လားဟေမကောင်းလိုက်ဘူးလားကဲကောင်းတာဝါမထိုးပြီကွာတော်ပါတော့လားနောက်ပြန်ပြီးပါရင်တော့ပြီးပါပြန်နောက်ပြန်ပြီးတော့ကျေလို့ပါရပါတယ်ရပါတယ်ကုသလသတ္တဟာလူပါဝိနာပါဠိတော်သာဂိတပါရသတ္တတောဓမ္မံသူဃာဝံဘာတို့နံဝိတုဒ္ဒံဘာအာပတိပတိယဘာတော့ကမိပါရတယ်ဘာမသူဃာမုဒ္ဒံစိရာတတ္တိတ္တံဓမ္မေဝုဒ္ဒတာတပ္ပတိတ္တံဘာလိနသမ္မာလေကုသရာရကေတုဘောရာသူဃာဝံရာဂာရကတုဒ္ဒံဝိနာနောဝသမ္မာကျိုးသာ조다